Sa chi u ang ti ye atwe chow ne atwe chan sa au ma lu ke zwe ne chun pin nya i sa au go pha shu khwen pyu ba yan sa chi u ang tin ne tat sai du mya a long than ma khwen taung lai ba de shin kong dan mu ta ga phwen pe la yin zei kwet si wa ye sa ne lou la yin ti yok kala ri le the pyan ya au ma be di lo pyo ja ro chan ro ga yauk ya bo ba phit le pyan yu bo i do ji pyan pyo phit khe ba di อีสกามยอกโกจ้าไล่ย่ารอยกเตยจนอกโกถาบีเซ่จินตูเรชีกาวชีบาไลมีซ้ออ่องน้าถามมีมาเซ่เตมเซ่เตซ้องเพ็ดเซ่จินมาติสายเอสยาบาเวหูอมีย่าลาติจายจ้าวสยาบวากาญินมะเปี่ยวทะเพ็ดจนอสกาเปียวลินซาลีเยลินลุงเกเมียโกดาอตวินไส้กาอายุพุเนมิเลชีบาติยะคุแลลุงเกเมียโกอายุพุบีเปียวไลมีจินเพ็ดบาติเบดุมะซูโตแตจีบวาจินจาติมาลุโรอีตบาบาเวเพ็ดบาติ လူငယ်များဖို့မှာတော့ပိုလို့ပင်စိတ်စောပြင်းထန်ပါသေးသည်ထို့ကြောင့်လူငယ်များ၏မဲလှောက်ရှားမှုများကိုကျွန်တော်တင့်မိမှတ်မိသည်များပြန်လည်စိတ်ငူကြည့်မိပါသည်ဟိုးအင်္ဂလိပ်လက်အောက်ကိုလိုနီခေတ်ကဆိုရင်တက်ကတော်ကျောင်းသားလူငယ်တို့၏အိမ်မှာ ICS ဦးမျိုးမြဝတ္ထုကိုယခုအီစာရင်ရင်းနှင့်ပင်ပြန်လည်တရိယာနေမိပါသေးသည်သူခေသူကုံစဲနှုံးနှင့်တွက်ကြည့်လိုက်တော့ငွေကြေးကလည်းမက်လောက်စရာဩဇာတိတ်မကလည်းကြီးပြန်လေတော့မိုးချွေကိုဟုအထင်ကြီးလောက်စရာလည်းဖြစ်ပါပေသည်ထို့သို့သောမြို့အဝင်းထောက်အတွင်းဝင်အေးပိုင်းမင်းကြီးရာလူများကိုတတ်မကြသည်မှာစစ်ပြီးခေလွတ်လပ်ရပါသည်တိုင်းအငွေကကြံနေခဲ့ပါသေး၏ ကုန်းစင်းနှုံးတွေကတက်လာသဖြင့်သူတို့ဤလာဆောင်ငွေတန်ဖို့မှလည်းကြာစင်းလာခဲ့ရသည်ဒီကြားတဲ့အုပ်ချုပ်ရေးစနစ်အပြောင်းလဲပေါ်လာလိုက်ပြန်သောအခါသူတို့ဤလုပ်ပိုင်ခွင့်ဩဇာအာဏာဆိုသည်မှာတုံညနီဝါလောက်ရောက်အောင်ထိုးစင်းကြသွားပြန်တော့ဤသို့နှင့်ကိုဖါသာကိုဝင်ငွေဖြောင့်ဖြောင့်ကလေးရနေသည့်ဆရာဝန်ဘက်သို့အာယုံဆိုင်လာလိုက်ကြသည်မှာအကြောင်းသားဆိုလာလျှင်စေတက်ကတော်သားလင်သူတို့
ban shani jaya digo, a team map you jaya palimi. Demandi moda one in light bar, doja ya shadow, lunga glimia buama, see a beman la doja, the roiko, say beman kayaji, jams on goda, diami, soli, the rulo sago, saya siara, mashiva, imia tea on, josa pensa, delango shabwe javadi, yakuka, sequa siwa, ye punbe like doka, lunga miama. Gomni Surari Enterprise Suram Yuri Pego Ayon Site La Javiani Sing I Din Ten Computer Dinner Suram Yuri Ma Lucy Lavia E. Binya Din Jaya Pandi Lungemia Josa Nija Jingo Janotiket Goliza Badi Dodo Jakuke Lungemia Mam Hoba Shake Ka Lungemia Let Du Koga Jayadi Binya UK Jayadi Janotwe Jongle Drigo Rock He Jins Yahoo Tinjan Latin Jazzy Rock Pianvi Pure Light Chema Diddy General Kalibuari, Yamazavin Yadama, who ye, Mashiba, Savinam and Yadaba, Yada Amla Jose Hakejaham, Mashiba, Savin Yadi, Soli, India Lumium Tamada, Yajayadi, Tanguya Donzashi, Kalabama, ye can Pibadi Nagdre, Mackenzie Zaini, Yamazavin Yasam Yapola, the now binding or Yamari Gabubu Kimia Josaji, did that Ambulo Chino Jap. A simpy dojabadi, seven yata mam ho, pana how cho tibia masavi, palmigo eni jagem yati a, pina you do, cola kejadi, dangis or morogabia masavi, in a drink do the tila ininime, binago you kejadi, pina you kejaya di who keller lebiola jaya dole, de kejaro le lene, pikejadi mho, senne sangani and inese sadabi, galashi jadi can be pina you kejaji, pijangu, bien let the deep you jayami pibadi.
ကျကူကလူငယ်များဆက်ဝင်စားလာကြသည့်နိုင်ငံတကာကုံသွယ်မှုပြည်တွင်းပြည်ပရောင်းဝယ်မှုဆိုသည်မှာစပိန်ညတာမျိုးကိမ့်မဖုတ်တာမျိုးခောက်ဆွဲကြော်တာမျိုးလောက်ပညာမျိုးမဟုတ်ပါကမ္ဘာအခြေအနေကြီးတရက်လုံးနှင့်ပင်ဆက်ဆက်နေသောအီယာမပညာကြီးဖြစ်ကြောင်းကိုအလေးနက်နူးနူးကြကြသတိထားကြဖို့လိုပါသည်ကိုရေတွင်တူကိုရေကြီးတော့ဆိုသလိုချက်ချင်း ချမ်းသာကြွယ်ဝလာရန်စိတ်မကူးပဲအရာမပညာကြီးကိုလေ့လာရန်စွန့်စားဝင်ရောက်ခဲ့ခြင်းဖြစ်သည်ယခုမှကာကြီးရဲ့ကပဲရှိသေးသည်ရှေ့ကိုဇွဲသက်သည့်ခါခါမမကြီးထားပြီးပြိစေတာရှေလျားစွာလမ်းရအောင်မိဟုအခိုင်မာတန်ဒိတ်ထံချတယ်မှာသည်သူတို့ကတွေကကိုယ့်ထက်ခြေလန်း90လောက်ကျော်နေပြီဖြစ်သည်ကိုအတိမပြုတ်ထားရပါမည်သူတို့ကလည်းရက်နေမည်မဟုတ်ရှေ့ကိုလမ်းနေမိသား သူတို့ကတလန်းလှမ်းချိန်တွင်ကိုကတလန်းတဲလှမ်းနေပြီဆိုပါကခြေလန်း90ထာဝရကွာနေမိတာဖြစ်ပါသည်သူတို့တလန်းမှာကိုကသုံးလေးလှမ်းလောက်လှမ်းနိုင်ပါမှတော်ယုံကြပါလိမ့်မည်တန်ဆန်ရဘဟုသူရာကိုလည်းမပြတ်စည်းဘူးရပါလိမ့်မည်မျက်မြင်လောကကိုလည်းသုံးသက်ရပါလိမ့်မည်ဖွင့်အပ်သောနာလူကြသောမျက်စိတတိရှိသောစိတ်အစဉ်နှင့်ဤအေယာမပညာရက်ကြီးကိုစီးပူရပါလိမ့်မည်ဟိုနာကပစ္စည်းလေးကိုယူ ဒီနောက်တော့ရောက်လာမျိုးနေရသည့်တောက်တိတောက်တဲ့အမြတ်ကလေးကိုအဟုန်မှတ်နေရမည်ကိစ္စမျိုးမဟုတ်ပါမော်ရိုကဘော်ဒီထုတာမျိုးမဟုတ်အင်ဂျင်တိဆောက်သည့်ပညာမျိုးကိုကြိုးပမ်းရယူမြည်ဟုစိတ်ဓာတ်မြင့်မြင့်ထားကြရန်လိုပါသည်ငါတို့လေ့လာစီးပူးမိပညာရကြီးသည့်တကူရေချမ်းသာကြွယ်ဝရုံမျှတာမဟုတ်နိုင်ငံ၏စီးပွားရေးကြီးကိုပါတိုးတက်ပြောင်းလဲစေနိုင်သည့်ပညာရကြီးဖြစ်နေပါတကားဟုအလန့်တကြားတန်
ลุงโยชาอ่าวเนี่ยเดียร์เราอยากแค่ยาดีจมว่ามาเป็นลุงเลยยี่กูเปลี่ยนบียาอ่าวอยู่ในแค่จ่าเดียดีงารู้บัวบ้านยังงารุ่นเลยยี่กูเปลี่ยนยาอ่าวลงในแค่ลิงารู้ก็เลยอีเปลี่ยนยาจีกูจวนจีอ่าวเลยลาบีนั่นแค่น้องสีว่ายี่กูทำแต่อ่าวตัวเล็กอ่าวมาลุงยาอ่าวจูบแม่มีหูนั่นลงตัวใจยาบ้านมีงารู้อีพูดยาดีนั่นแค่ลุงเลยยี่จ้ะ ลุงโยชามยาแทนป้ายแคมีเสบียงกูติงแค่จ่าดีงารู้ดีเลยมีมียาเวอเอาจานเอาจานแข่งใจยาเซลเนาะอีกองตัวสีว่าเป็นยาจีกูยาเอาตีอยู่วีนั่นไงเราก็เล่าช่วยพิมพ์มีหูทว่าไปท่าเดินจ้าวดีอาจจะเดินจ้าโรลินเอาเดินจ้าใส่แดมโยกมาไม่บ้านนี่มาเล่นจะไปเล่าเช่นนับบ่าวบ่าวยาเช่นสุดที่เล่าเยี่ยมโยมาเอาเดินจ้าใส่แดมโยพี่ดีมีดีข้ามามาไม่บ้านนี่ยาวลุงมียามาตุยเดินจ้าวเลดีหูดอกกมโยกมาแม่เดียมา จวนจินดีหูดอกกมโยดาแม่เดียมาดีก็จะเอาเลยก็จะช่วยช่วยเนื้อเสียดอย่างเดียวไปกินแต่แท้แท้บีแต่เราอย่างสุรามโยมาคุณสามีเลี้ยงโยมเขาใครใครมามาส่งพี่ท่าเดียมาดีก็ว่าบอกเลยตู้เป็นสีเหลืองเนี่ยใช่ยังเลยในเมจิดีมโยจีเดต้าจีมยาโกแต่เต้ดีเสียงโยมไม่บ้าตู้เราอย่างตัวดูดีมีดีข่าวเรื่องมีแต่ช่วยนายดีเสียงโยมตัวไม่ยากนายดอกจ้าแต่ที่พูดเดียมาดีทุกจ้า จะเกิดที่เดินจ้าจ้าเสียงมีมีอามีโลบาลีกองทัวร์เยอะเลยเลวินเลทัวร์ยูพิมพ์มุ่ยนี่จีโก้เลยเชิญท้าเดินจ้าบาดีหูกองทัวร์ลุงเงียบอ่ะได้จงไล่จ้าบาดีซาจิการ์กองทัวร์ลุงเงียบก็ได้จงเนสวยแม่ลูมิโอซาอาลงแต่ยูปังชาอาลงก็เลวินเลทัวร์ยูพิมพ์มุ่ยนี่จีโก้เชิญท้าบาลุได้จงเชมาเลย เอาแต่สาเสียจำโยกูมีที่กามยาไม่ชาบ้านเนี่ยเลดี้สุดท้ายกูมโยกูไม่แม่บ้านเนี่ยจวนเจนที่หูท้อกูมโยกูไม่บ้าโชกูไม่บ้าหูได้ตรงลายยาบ้าที่อีกาสกัดเช่นน่ารบายกูสั่งเลดี้สมาร์ทไปบ้านเลยใช่เจสุจะมาเลยใช่จะมาตุจ้าบ้า